ກູບໍ່ຮັບຮູ້ວ່າມຶງເປັນລາວ. ຖ້າມຶງເປັນລາວ ມຶງບໍ່ເຮັດຈັ່ງຊີ້ດອກ. ມຶງບໍ່ເອົາລັດເອົາປຽບໝູ່ດອກ. ມຶງເປັນເທວະດາຫວາ? ຄອບຄົວຕະກຸນມຶງມັນຊາດໝາ. ມັນອອກຈາກຂີ້ໝາ ບໍ່ແມ່ນອອກຈາກຂອງຄົນເດີ ຄອບຄົວມຶງຫັ້ນນະ. ບັກຄຳໄຕກໍເປັນໂຈນ ເປັນມະຫາໂຈນ ປຸ້ນຊາດ ຂາຍບ້ານຂາຍເມືອງ ເອົາປຽບຄົນອື່ນ. ແຜ່ນດິນກາຍເປັນຮ້ອນເປັນໄຟແລ້ວ. ສົມບັດຂອງແຜ່ນດິນຖືກຊາດອື່ນປຸ້ນເອົາໄປ. ຄົນລາວບໍ່ມີຫົວໃຈບໍ? ບໍ່ຄຽດບໍ? ຄັນຄົນລາວໄດ້ ເຮົາບໍ່ວ່າເດ້. ຄັນຄົນລາວລວຍທັງປະເທດນີ້ນະ ບໍ່ທຸກບໍ່ຍາກ ບໍ່ມີຄົນທຸກຈັກຄົນໃນເມືອງລາວນີ້ ຂ້າພະເຈົ້າຊິຍໍມືສຸດສອກໃຫ້ສູລວຍເດີ ສູເປັນມະຫາເສດຖີກັນເບິດເດີ. ຂ້າພະເຈົ້າບໍ່ຮ້ອນມົກຕົກໃຈເລີຍພີ່ນ້ອງ. ເອົ້າ ດີຫຼືຊົ່ວກໍໃຫ້ສູລວຍກັນເບິດເດີ. ຂ້າພະເຈົ້າຊິຍໍມືນຳ. ນີ້ຄືຄວາມຄິດຂອງຂ້າພະເຈົ້າ. ໃຫ້ຄົນລາວນີ້ມີຢູ່ມີກິນ ເປັນມະຫາເສດຖີກັນເບິດທຸກຄົນ ແລະ ມີສິດມີສຽງປົກຄອງໂຕເອງ. ແມ່ນບໍ່ ອາມິໂກ? ສະບາຍດີ ນິຊາຕາ. ພີ່ນ້ອງຄົນໄທທີ່ຟັງຢູ່ນີ້ ພວກທ່ານຄິດຈັ່ງໃດວະ? ລາວທຳລາວ ແລະ ເພື່ອໃຫ້ຊາດອື່ນມາຄອບຄອງນີ້ນະ ມັນແມ່ນຫຍັງອັນນີ້ນະ? ດຽວນີ້ ພວກເຈັກຈ້າງຄົນລາວໄປຂຸດຕາມພູຕາມຜາ ເອົາໄມ້ຖາງປຸບປຸບປັບປັບ ຖາງລົງໄປ ໃສ່ເຄມີລົງໄປ ທຳລາຍໂຕເອງ. ຄົນລາວໄດ້ເງິນເລັກນ້ອຍ. ໂອ້ຍ ສູສ່ຳມາໂງ່ມາຈ້າແທ້ເດ້. ຮັບໃຊ້ເພື່ອໄດ້ເງິນເລັກນ້ອຍ. ຮັບຈ້າງໄດ້ 100,000 ກີບ 200,000 ກີບ ທັງຫາ ຄົ້ນຫາ ຂຸດຫາໃຫ້ເຂົາ. ມັນຊິບໍ່ໂງ່ຈັ່ງໃດ? ມັນກໍໂງ່ມາຈາກຜູ້ນຳບັກທອງລຸນນີ້ແຫຼະ ບັກຊາດໝານີ້ແຫຼະ. ບັກທອງລຸນພາໂງ່ ບັກສອນໄຊພາໂງ່ ພວກບັກບຸນຍັງ ວໍລະຈິດ. ບັກຊາດໝາບຸນຍັງ ມຶງຕາຍແລ້ວຫຼືຍັງ? ມຶງຍ່າງເຊັງເຊະເຊັງເຊະຢູ່ ມຶງຄືບໍ່ຕາຍຊະ? ມຶງໂງ່ຫຼາຍນະ. ບັກລັກຄວາຍ ບັກຫ້ວຍໝື່ນ ບັກທິດບຸນຍັງ ບັກຊຽງບຸນຍັງ ມຶງລັກຄວາຍ. ລັກຄວາຍແລ້ວມາລີ້ຢູ່ຫ້ວຍໝື່ນ ຕຳຫຼວດໄທໄລ່ຈັບ. ບັກນີ້ກໍມາແຕ່ພຸ້ນແຫຼະ ບັກຄອມມິວນິດໃຫຍ່ນີ້ນະ. ມັນແນວໃດ ມັນໄປຂຸດໃຫ້ເຂົາ ມັນບໍ່ແມ່ນຂຸດໃຫ້ໂຕເອງ. ແມ້ແຕ່ຂີ້ຝຸ່ນເຂົາກໍຍັງບໍ່ໃຫ້ ກໍໄລ່ຈັບ. ມັນໂງ່ມັນເຫງົ້າປານນີ້ນະ ມັນຈ້າປານນີ້ນະ ຈ້າແລ້ວຍັງອວດສະຫຼາດອີກເດ້ພີ່ນ້ອງ. ເພິ່ນວ່າໄລ່ຂ້າລາວນອກ ບຸນຍໍ ເປັນຕາວ່າງ ເພິ່ນວ່າໄລ່ແທ້ເຮົາໜີ ບໍ່ມີແຜ່ນດິນ. ເພິ່ນແທ້ເຮົານີ້ປາໄຊ. ໂອ້ຍ ຂ້າພະເຈົ້າຄົນປາໄຊ ແຕ່ປາໄຊມີຢູ່ມີກິນ ມີສິດເສລີພາບ ຢູ່ທາງ ຄືຂ້າພະເຈົ້າເວົ້ານັ້ນແຫຼະ. ຢູ່ທາງກິນ ຢູ່ທາງພຸ້ນ ນັ່ງດາດຟ້າພຸ້ນ ເບິ່ງບັ້ງໄຟດອກ 30 ນາທີ ເຂົາຍິງຕຸ່ມຕາມ ຕຸ່ມຕາມ ເບິ່ງ ເຢັນ ເຢັນເຮເນຊີ XO ລົງໄປ ໂອ້ຍ ຫວານຈ່ວຍໆ. ແມ່ບ້ານໃຈດີ ຊື້ເຮເນຊີໃຫ້ ຂວດໜຶ່ງ 300 ກວ່າຫຼຽນພຸ້ນ. ຄົນບໍ່ມີແຜ່ນດິນອັນນີ້ນະ ໂທດເດີ ບໍ່ແມ່ນໂມ້ເດີນີ້ເດີ. ສັງສັນກັນກໍເອົາຊະ ກໍເອົາໄປສອງສາມກອກ ວ່ານີ້ ຂໍໂທດເດີ. ກໍມີແຮງໄປ ມີຫຍັງ? ຄົນບໍ່ມີແຜ່ນດິນ ໄລ່ເຮົາໜີ ເຂັ່ນຂ້າຮາວີເຮົາ ແມ່ນບໍ່ ອາມິໂກ? ແຕ່ແທນທີ່ເຮົາຊິທຸກ ແທນທີ່ເຮົາຊິຍາກ ເຮົາພັດມີຢູ່ມີກິນຊ້ຳ. ຄືອາມິໂກລາວເວົ້າຫັ້ນແຫຼະ ສະບາຍບື ແລ່ນລົດກໍສະບາຍບື ບໍ່ມີຜູ້ໃດມາວ່າ. ໂອ້ ໃນແຕ່ນາງເບຍອີຊີແມ່ນແລ້ວນ້ອງ ເຮົາບໍ່ຢ້ານບໍ່ກົວອີ່ຫຍັງ ຢູ່ທາງຫຼິ້ນທາງທ່ຽວ ຢູ່ທາງຫຼິ້ນທາງກິນ ຢູ່ທາງໄປຢູ່ທາງມາ ຄວາມສຸກ. ແຕ່ໃຈມັນນະຢາກໃຫ້ເຮົາຕາຍ ຢາກຂ້າເຮົາຕາມນ້ຳຂອງແຫຼະ ຢາກຍິງເຮົາຕາຍຢູ່ຫັ້ນແຫຼະ. ເຮົາບໍ່ຕາຍແລ້ວ ເພິ່ນວ່າຢາກມາເປັນພີ່ເປັນນ້ອງແລ້ວບາດນີ້ ມາຕົວະມາຫຼອກ ມາແບ່ງມາແຍກ ບໍ່ອາຍ ບໍ່ອາຍເດ້. ແບກໜ້າມາໃດ໋ ບັກທູດກໍແບກໜ້າມາໃດ໋ ລັກມາໃດ໋ ບັກທູດກໍໄດ້ ບັກຜູ້ຂົມ ບັກຂີ້ລັກ ບັກທູດຂີ້ລັກ ບັກບໍ່ຈິງໃຈ ສາທຸ ບັກຜູ້ຂົມກໍໃຫ້ມັນບາບມັນເວນ ບັກນີ້ກໍໄດ້ ມັນເປັນໝາພານຮັບໃຊ້ເຂົາ ໃຫ້ມັນຕົກນະລົກໝົກໄໝ້ ມັນເປັນເວນເປັນກຳ ໃຫ້ມັນທຸກມັນຍາກ ໃຫ້ມັນຈິບຫາຍວາຍວອດ ພວກໃດກໍໄດ້ໄປຮັບໃຊ້ພວກນີ້ ໃຫ້ເວນໃຫ້ກຳຕາມສະໜອງມັນເບິດພວກນີ້ ຢ່າໃຫ້ມັນຂຶ້ນມັນເກີນ. ຂ້າພະເຈົ້າບໍ່ແມ່ນນັກສາບແຊ່ງ ແຕ່ວ່າຂ້າພະເຈົ້າບໍ່ມີວິທີອື່ນ ພີ່ນ້ອງ. ຄືຂ້າພະເຈົ້າເວົ້າແຫຼະ ຄວາມໃຈບຸນຂອງຂ້າພະເຈົ້ານັ້ນ ຈົນວ່າຮູ້ວ່າເຂົາແມ່ນສັດຕູກໍຍັງບໍ່ກ້າ. ຄັນແມ່ນຂ້າພະເຈົ້າບອກຊິມີຫຍັງ? ຂ້າພະເຈົ້າເຮັດວຽກໃຫ້ ກຣມນ ແຕ່ຄິດໄປຄິດມາແລ້ວ ເຮັດໃຫ້ຜູ້ອື່ນຕາຍນີ້ ເຮົາຊິບາບເດ້. ຕາຍແທ້ແລ້ວ ຂ້າພະເຈົ້າບອກ ກຣມນ ມັນຕາຍແທ້ ເພາະມັນເປັນນາຍພັນນີ້ ມັນເປັນນັກສືບສອດແນມ. ເມືອງໄທນີ້ ຄັນວ່າເລື່ອງຄວາມໝັ້ນຄົງນີ້ ເຂົາມ້ຽນໂລດເດ້ ເຂົາບໍ່ເອົາໄວ້ເດ້. ຫົວໜ້າຂ້າພະເຈົ້ານີ້ລາວກໍຖາມ ຄັນຮູ້ຈັກວ່າພວກລາວແດງມາສືບສອນຢູ່ນີ້ ບອກໂລດເດີ ລາວບອກ. ຕອນນັ້ນຫົວໜ້າເທວາໄດ໋ຢູ່ຫັ້ນນະ ຂ້າພະເຈົ້າມີສອງຫົວໜ້າພຸ້ນໄດ໋. ແມ່ນບໍ່ທອນ? ແຖວນະຄອນພະນົມນີ້ ທ່ານເທວາແຫຼະຢູ່ຫັ້ນນະ ເລາະຢູ່ເບິດແຫຼະ. ຂ້າພະເຈົ້າໄປຂໍໜັງສືໄປອຸບົນນີ້ ລາວໃຫ້ໂລດ. ເອົ້າ ຂຽນໜັງສືປັບໆໆ ຈ້ຳຕາກາຄຸດໃຫ້ແລ້ວໄປໂລດ. ນີ້ ງ່າຍປານຫຍັງເດ້. ແຕ່ວ່າພວກເຮົານີ້ບໍ່ໄດ້ໃຈດຳອຳມະຫິດເດ້. ຮູ້ວ່າມັນແມ່ນທະຫານອ້າຍນ້ອງແທ້ໆ ເຮົາຍັງບໍ່ເຮັດຫຍັງເດ້. ພຸ້ນ ອາມິໂກວ່າ ວານນີ້ກໍໄດ້ສອງເຊັກພຸ້ນລາວອະ ຈາກໂກສໂກ. ໂອ້ ສະແດງວ່າລົງຕະຫຼາດຫຼາຍເດ້ ໂກສໂກມັນຈ່າຍເດ້. ຄັນເຮົາລົງຕະຫຼາດຫຼາຍນີ້ ປີໜຶ່ງມັນສົ່ງມາໃຫ້. ລຸງກໍໄດ້ 200 ບໍ່ໄດ້ຫຼາຍ ໄດ້ 200 ປີນີ້ໄດ້ 200 ທ້າຍປີມັນສົ່ງມາໃຫ້. ຫ້ວຍ 400 ມັນກໍຫຼາຍແລ້ວເນາະ ໄປລົງຕະຫຼາດ. ເຫັນບໍ່ ບ້ານອັນນີ້ ບ້ານທີ່ເຂົາຈະເລີນ ເຮົາມາຕົກໄຮ່ເງິນໄຮ່ຄຳນະ ເຮົາມາຕົກບ່ອນຢູ່ດີກິນດີນະ. ແລະຖາມວ່າລາວກັບລາວນີ້ທຳລາຍກັນແລ້ວໄດ້ຫຍັງ? ພວກລາວໃນປະເທດ ພວກເຈົ້າມື້ໃດຈັ່ງຊິຕື່ນ? ພວກຂ້ອຍກໍບໍ່ໄດ້ຢາກໂທດພວກເຈົ້າດອກ. ປ່ຽນຊາ ຜັກດັນໃຫ້ປ່ຽນລະບອບການປົກຄອງຊາ ລາວກັບຄືນມາຫາກັນຊາ ກິນຢາໃໝ່ຊະເດ້ ພີ່ນ້ອງເອີຍ. ປ່ຽນຈິດປ່ຽນໃຈຊະເດີ ລູກຫຼານໃນປະເທດນັ້ນ ຢ່າໄປຫຼົງເຊື່ອເຂົາຫຼາຍ ໃຫ້ມື່ນຫູມື່ນຕາແດ່. ມື່ນຫູມື່ນຕາແດ່. ຢາກໃຫ້ຄົນລາວນີ້ ຈາກລັດທິທີ່ມັນອຸບາດນີ້ນະ ຂ້າພະເຈົ້າຢາກໃຫ້ມັນເປັນຄືແບບຢູໂຣບນັ້ນນະ ເຮົາຈັ່ງຊິບໍ່ໄດ້ແກ້ແຄ້ນກັນ. ນ້ອງທະນະພອນວ່າ ລາວແດງມັນແລ່ນແຜງຄົນລາວ 11 ໄຮໂລ ມີແຕ່ກິນກັບຈາວ. ແຕ່ຂ້າພະເຈົ້າ ອ້າຍວ່າມັນບໍ່ກິນກັບຈາວເດ້. ລາວດຽວນີ້ເສຍຫາຍໜັກ ມັນບໍ່ຈາວແລ້ວ ນ້ອງທະນະພອນ. ມັນວ່າມັນໄດ້ກິນ ແຕ່ມັນບໍ່ໄດ້ກິນເດ້ ເພາະເຂົາເປັນເຈົ້າຂອງເບິດແລ້ວ. ຄົນຕ່າງຊາດມາເປັນເຈົ້າຂອງເບິດແລ້ວ. ຄົນລາວມັນບໍ່ຕື່ນຊື່ໆ ມັນບໍ່ຮູ້ເມື່ອຊື່ໆ. ຍັງ ຄັນວ່າແຄນເຊີມັນກິນຫັ້ນນະ ນ້ອງທະນະພອນ ປະເທດລາວເໝືອນນະວ່າແຄນເຊີກິນຊະ ຄືຊິກິນຮອດກະດູກແລ້ວ ໃກ້ຊິກະດູກພຸ້ນເລີຍນະ ແຄນເຊີມັນກິນຫັ້ນນະ ບໍ່ເຫຼືອຫຍັງແລ້ວ. ອີຕາທອງລຸນຕາຍໄປ ຕ້ອງໃຫ້ຄົນລາວຕ້ອງຕິດໜີ້ໄປອີກ 100 ປີ 200 ປີ ຍັງໃຊ້ບໍ່ໝົດ. ນີ້ແຫຼະແຄນເຊີມັນກິນ. ທີ່ຂ້າພະເຈົ້າຢາກຝາກສະຕິເຕືອນໃຈໃຫ້ລູກຫຼານລາວທັງໃນ ແລະ ນອກ. ຂ້າພະເຈົ້າບໍ່ໄປໃຊ້ໜີ້ນຳພວກທ່ານເດີ. ຂ້າພະເຈົ້າສະໜຸກແລ້ວຢູ່ພີ້, ລູກຫຼານຂ້າພະເຈົ້າກໍສະໜຸກແລ້ວ, ບໍ່ຈຳເປັນຕ້ອງໄປຮັບໃຊ້ພວກມັນອີກ. ດຽວນີ້ລູກຫຼານໃນປະເທດຂ້າພະເຈົ້າກໍຊິຕັດອອກໄປ, ບໍ່ຮັບໃຊ້ອີກແລ້ວ, ຈະບໍ່ໃຫ້ເງິນໃຫ້ຄຳອີກແລ້ວ, ຕັດອອກໄປ. ເພາະວ່າເຮົາຈະເອັນດູເຂົາກໍບໍ່ໄດ້ດອກ, ເອັນດູເຂົາໄປກໍເອັນດູໄປຊື່ໆ, ມັນເປືອງແຮງເຮົາດີກວ່າ. ເຮົາເອັນດູເຮົາເອງດີກ່ອນ. ນະ ຂໍທານແທ້ໆ ມັນຂໍທານແລ້ວດຽວນີ້ນະ. ຕົວເອງເປັນເສດຖີເລື່ອງຊັບພະຍາກອນ ແຕ່ໄປສ້າງໜີ້ໄວ້. ແມ່ນໃຜລະສ້າງຄວາມຜິດຕົວນີ້ນະ? ກໍພວກບັກທອງລຸນແລະບ້າອຳນາດ, ພວກບັກສອນໄຊແລະບ້າອຳນາດ ບໍ່ມີຄວາມສາມາດ, ບໍ່ມີວິໄສທັດໃນການແກ້ໄຂບັນຫາ. ເອົາ ຄັນບໍ່ເປັນແທ້ ລົງໄປຈາກອຳນາດນະ. ລຸງສຸນທະລາຊິໄປບໍລິຫານຈັກ 3 ປີໄປ 4 ປີ, ຂໍບໍລິຫານ 4 ປີ ຂ້າພະເຈົ້າແກ້ໄຂໄດ້. ເອົາແມ ອອກແມ ລົງແມຈາກອຳນາດນັ້ນນະ, ຂ້າພະເຈົ້າຊິໄປບໍລິຫານນະ, ຂ້າພະເຈົ້າຄ້ຳປະກັນໂລດ. ຕັດມັນອອກໄປ, ພວກນີ້ມັນໄປເຮັດໜີ້, ມັນໄປໃຊ້ໜີ້ຂອງມັນ. ບັກທອງລຸນຢືມ, ບັກທອງລຸນໄປໃຊ້, ຂ້າພະເຈົ້າຊິໄປບໍລິຫານໃໝ່ເບິດ. ເຕະໜີເຈັດຈີນນັ້ນນະ. ຂ້າພະເຈົ້າແກ້ໄຂໄດ້ພີ່ນ້ອງ, ຮັບຮອງ. ເພາະວ່າເຮົາຮູ້ຈັກເດ້. ຂ້າພະເຈົ້າມາປົກຄອງເມືອງລາວນີ້ ຂ້າພະເຈົ້າຮູ້ຈັກ. ເປີດປະເທດທັນທີເປັນປະຊາທິປະໄຕ, ໃຫ້ສິດໃຫ້ສຽງທັນທີ, ໃຫ້ຄົນລາວທີ່ຢູ່ນອກປະເທດສົນໃຈກັບຄືນມາບ້ານເມືອງ ແລະ ຄ້ຳປະກັນສິດທິເຂົາທັນທີ. ໃຜກໍຢາກມາບາດນີ້, ຊິມາຊື້ເຮືອນຊື້ຊານ, ຊິມາຊື້ຄອນໂດ, ຊິມາຢູ່ບ້ານຢູ່ເມືອງ, ເພາະວ່າມັນຄ້ຳປະກັນໝົດເດ້. ມັນກໍຊິຈະເລີນໄວຄືໂປແລນນັ້ນແຫຼະ, ຄືປະເທດຢູໂຣບນັ້ນແຫຼະ. ປ່ຽນປັບເຂົາກໍຈະເລີນໂລດ. ສະບາຍດີ ອັນດຣູ. ມັນເວົ້າພວກເຮົາເປັນຈັກກະພັດສັກດິນາ ແມ່ນ, ມັນສິດສອນ, ມັນລ້າງສະໝອງໃຫ້ກຽດຊັງນະ. ແຕ່ວ່າມັນບໍ່ອາຍບໍ່ລະ? ລັດຖະບານມັນແລ່ນມາຂໍທານນຳລາວນອກນີ້, ແຕ່ມັນສອນກັນໃນໂຮງຮຽນໃຫ້ກຽດຊັງພວກເຮົານີ້ນະ, ໃຫ້ດັບສູນພວກເຮົານີ້ນະ. ບາດເຮົານີ້ບໍ່ໄດ້ເຄີຍສອນໃຫ້ດັບສູນມັນ. ຖ້າຂ້າພະເຈົ້າອ້າປາກແມ້ດັບສູນມັນນີ້ນະ, ຂ້າພະເຈົ້າວ່າໄດ້ເດ້. ຄັນຂ້າພະເຈົ້າອ້າປາກນີ້ນະ, ມຶງກາຍເປັນແປວເພີງໝົດແຫຼະແຖວນັ້ນນະ, ເຊື່ອໂລດ. ໃຫ້ຂ້າພະເຈົ້າສັ່ງແມ້. ມັນເຖິງເວລາຂ້າພະເຈົ້າບອກນີ້ ມັນບໍ່ເຫຼືອຫຍັງໃດ໋, ຊິໄດ້ນ້ຳຕາຍ້ອຍໃດ໋. ແຕ່ຂ້າພະເຈົ້າບໍ່ເຄີຍຄິດເລີຍ, ຢາກໃຫ້ລາວນີ້ປ່ຽນສາ, ແກ້ສາ, ອອກສາ, ປົດແອກໂຕເອງສາ, ແລ້ວຈະໄດ້ເຫັນຄວາມຈິງ, ຈະໄດ້ເຫັນການສຳເລັດຜົນໃນການພັດທະນາປະເທດ. ມັນເຖິງເວລາແລ້ວຕິ ຫຼືຍັງບໍ່ເຖິງບໍ? ຄົນລາວໄປຢູ່ທົ່ວໂລກນີ້ ເຂົາມີຄວາມຮູ້ເບິດແຫຼະ, ເຂົາມີອຳນາດ, ເຂົາມີການເງິນການທອງເບິດແລ້ວ. ເຈົ້າພັດວ່າຢາກມາເລືອກເອົາ, ຢາກມາຍົວະເອົາ. ເຂົາກໍໄປຢູ່ ແຕ່ເຂົາບໍ່ໄດ້ໄປຢູ່. ມັນຊິສາມັກຄີໄດ້ຈັ່ງໃດ ໃນເມື່ອມັນບໍ່ມີຫຼັກການ, ນ້ອງທະນະພອນ? ຄວາມສາມັກຄີທີ່ມັນຈະເກີດນັ້ນ ຖ້າມັນໄມ່ມີຄວາມຍຸຕິທຳ, ໄມ່ມີທາງຄວາມສາມັກຄີຈະເກີດ. ວິທີທຳໃຫ້ຄວາມສາມັກຄີເກີດກໍຄືຄວາມຍຸຕິທຳ, ເສລີພາບ, ປະຊາທິປະໄຕ. ຊາດໃດໆທີ່ໄມ່ມີຄວາມຍຸຕິທຳ, ໄມ່ມີຄວາມທ່ຽງທຳ, ຄວາມສາມັກຄີໄມ່ເກີດແນ່ນອນ. ໃນປະເທດທີ່ເຂົາ ຂະໜາດເຂົາຈະເລີນ, ເຂົາມີປະຊາທິປະໄຕ, ມັນຍັງມີຄວາມຂັດແຍ່ງ. ເພາະປະຊາທິປະໄຕຄືຄວາມຂັດແຍ່ງ, ຄືການແຂ່ງຂັນ. ເຫັນເບິ່ງປະເທດອາເມລິກາ, ຂະໜາດວ່າເຂົາມີກົດໝາຍ, ມີຫຼັກການ, ເຂົາກໍຂັດແຍ່ງກັນຄືກັນ, ແຕ່ເຂົາຂັດແຍ່ງຫຼັກການ, ເຂົາສູ້ກັນໃນຫຼັກການ, ເຂົາສູ້ກັນໃນກົດໝາຍ. ອີຕາທຳກັບຕາໄບເດັນ ມັນແຂ່ງຂັນກັນ, ເວລາມັນລົງຈາກອຳນາດ ມັນກໍຈັບມືກັນ, ມັນກໍພົບກັນ. ນັ້ນແຫຼະ, ຄັນມັນປະສົມເລືອດແກວນັ້ນນະ, ພວກຕໍ່ຕ້ານລາວທາງນອກນີ້, ຂ້າພະເຈົ້າວ່າກໍຊິໄດ້ສອນມັນນັ້ນແຫຼະເນາະ. ຄັນພວກແກວພວກນີ້ມັນກຽດຊັງພວກເຮົາແທ້ໆ, ເຮົາກໍຊິໄດ້ກຽດຊັງມັນຫັ້ນແຫຼະ, ເຮົາກໍຊິຈຳເປັນຫັ້ນແຫຼະ. ຊິໄດ້ຈຳເປັນລົງມືຫັ້ນແຫຼະເນາະ. ຄົນລາວໃນປະເທດກໍເພື່ອຊິຂັບໄລ່ພວກໂຈນອອກນີ້ ກໍຊິເຮັດຫຍັງ? ຄັນມີໜູໃນຮູ ກໍຊິເອົາໝາກພິດອູດແຫຼະເນາະ.